କିଏ ନେଇନ, ଆସିଅଛ ମୁଇଁ ଘରକେ ଛାଡ଼ି କରି। କେତେ ମତେ ଡାକଲ କାନୁ, କେତେ ମତେ ଡାକଲ କାନୁ, ଜଲଦି କରି କହ ବଇଁଶୀ ଧାରୀ। ଘରେ ମୋର୍ କିଏ ନେଇନ, ଆସିଅଛ ମୁଇଁ ଘରକେ ଛାଡ଼ି। ଘରେ ମୋର୍ କିଏ ନେଇନ, ଆସିଅଛ ମୁଇଁ ଘରକେ ଛାଡ଼ି। ଆଗୋ ଏକଲା ଜଣେ ମୁଇଁ ଆସିଅଛେ ଧାଇଁ, ଦୁଲୁକି ଯାଉଛେ ମୋର୍ ଛାତି। ଆର୍ ଏକଲା ଜଣେ ମୁଇଁ ଆସିଅଛେ ଧାଇଁ, ଦୁଲୁକି ଯାଉଛେ ମୋର୍ ଛାତି। କାହା ଠାନେ ରହିଛ ମନ ଗୋ, କାହା ଠାନେ ବଲିଛ ମନ, କହ କହ ମୋର୍ ଦୟାନିଧି। ଘରେ ମୋର୍ କିଏ ନେଇନ, ଆସିଅଛ ମୁଇଁ ଘରକେ ଛାଡ଼ି। ଘରେ ମୋର୍ କିଏ ନେଇନ, ଆସିଅଛ ମୁଇଁ ଘରକେ ଛାଡ଼ି। ଏ ମା ଦୂତିକା ବୋଲନ୍ତି ମୋହନ ରାଜ, କି କାଜେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ଆଗୋ ରଙ୍ଗା ଅବତାର ଯହିଁ ପାଇଁ କି ଲୋ ଗୋପାଲୁଣି ତୁଳେ ମୁହିଁ। ଆଗୋ କରି ନାହିଁ ରାସ ଆଜ ଯାଏ ବତ୍ସ ସଜନୀ ଗୋ। ହେଲେ ଗୋପୀମାନେ ହେଲେ ନାହିଁ। ସଜନୀ ଗୋ, ମତେ କାଁଥି ଲାଗି ଡାକଲ ବୋଲୁଛ? ହଏ ପିଲା, ମତେ କାଁଥି ଲାଗି ଡାକଲ? ଦେଖ ତ, ତମର ଡାକ ଶୁଣିକରି ଘରୁ ମୁଇଁ ତରସନ ଦିଉଛେ, ବଟ ମୋର ସେ ଛୁଆ ପିଲା ଗୁଟେ ଡର। ଆଗୋ ଦୂତୀ କହୁଛେ ଶୁନ। କହ, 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 କହ। ଆଗୋ ଶୁନ କହୁଛେ ଶୁନ। ଆଗୋ ଗଲା ରାତି ମତେ ହେଲା ସପନ। ହେଲା, ହେଲା, ହେଲା ସପନ, ହେଲା ସପନ, ହେଲା, ହେଲା। କାଣା ନାଇଁ କାନ୍ଦବା ବୋଲୁଛ? ହେଲା, ହେଲା, ହେଲା ବୋଲୁଛ ଯେ ନାଇଁ କାନ୍ଦବାର ବୋଲୁଛେ। କାଣା କେ ନାଇଁ କାନ୍ଦବା ବୋଲୁଛ? ବାବୁ। ମୁଇଁ କାଁ ଛୁଆ ହେଲା ବୋଲୁଛେ ଯେ ନାଇଁ କାନ୍ଦବା? ହେଲା ବୋଲୁଛ ଯେ। ସପନ ହେଲା ମତେ ବୋଲୁଛେ ସଖା। ବେଲେ ତମେ ସପନା ବି ଦେଖୁଛ? ଆଗୋ ଗଲା ରାତି ମତେ ହେଲା ସପନ, ହେଲା ସପନ, ହେଲା ସପନ। ଆଗୋ ଦୂତୀ କହୁଛେ ଶୁନ, ଗଲା ରାତି ମତେ ହେଲା ସପନ, ହେଲା ସପନ, ହେଲା ସପନ, ହେଲା, ହେଲା, ହେଲା ସପନ, ହେଲା ସପନ। ଆଗୋ ଦିନେ ଯମୁନାର କୂଲେ ରାଧା ଗାଧି ଗଲେ। ହାଫୁସ, ହାଫୁସ, ହାଫୁସ। ଗାଧି ଦେଖ, ତୋକେ କେନ୍ତା ଭଗବାନ ଟୁକେଲ ନାଇଁ କଲା। ଏ ମା, କରୁଥିଲା ନା, ମୁଇଁ ନାଇଁ ବୋଲି ଦେନି। ହଏ ଗୋ, ଦିନେ ଯମୁନା କୂଲକେ ଗଲେ ମୋର ମାଇ। ଆଚ୍ଛା। ଶୀତ ମାସେ ଆର୍ ପାନି ବୁଡ଼ତେ କେଁ? ଅଁଟେ ପାନିକେ ଗଲେ, ଉନ୍ଦଲା ଥି ପାନି ଧରଲେ ଗୋ ଧନ, ଆର୍ କେନ୍ତା କଲେ ଜାନିଛ? କେନ୍ତା କଲେ? ହାଫୁସ। ହାଫୁସ, ହାଫୁସ। ସଜନୀ ଗୋ, ଆର୍ ଗାଧି ଗୁଧା ମୋର୍ ମାଇ ସାରଲି, ଆରୁ ଚୁଡ଼ା ଗଲିଆ ଧରଲି, ଆର୍ କେନ୍ତା ଚାଲି ଯାଉଥିଲି ଜାନିଛ? ରାଜହଂସ ମାନେ ଯେନ୍ତା ନି ଚାଲସନ୍ ଗୋ। ରାଜହଂସ ମାନେ ଯେନ୍ତା ନି ଚାଲସନ୍। ଏ ମା, ମୋର୍ ଗରିଆ ପଡିଗଲା ଗୋ। ହଁ, ସବୁଦିନ ଗୁଟେ ଗୁଟେ ଘିନି ମଙ୍ଗଉଥିବୁ। ମୋର୍ ମାଇ ଏନ୍ତା କରି ଗରିଆକେ ମତେ ଦେଖିଲେ ଆର୍ ରାଜହଂସ ହେନ୍ତା ଚାଲୁଥିଲା ପରେ। ହଂସ, ହଂସ। ହଂସ ବୋଇଲେ ବି ଦୁଇ ପ୍ରକାର ଅଛେ। ହଂସ ବୋଇଲେ ଦୁଇ ପ୍ରକାର। ଗୁଟେ ରାଜହଂସ ଅଛେ, ତାର ତଟି ଏତେ ଲମ୍ବା। କେତେ ଡେଙ୍ଗ୍ ଥିସି? ଏତ୍କି ଡେଙ୍ଗ୍। ଏତେ ଲମ୍ବା। ଗାଡି ମଟରକେ ଯଦି ଦେଖିଦେଲା, ଆର୍ ଭିଡ଼ରେ ଯାଇଛେ ବେଲେ କେନ୍ତା କରସି? କେନ୍ତା କରସି? ଏନ୍ତା କରି ପଲାସି। ଆର୍ ଗୁଟେ ଅଛେ କୁଦି ହଂସ, ନାଲି ତରା ତରା ବୁଲୁଥିସି ଯେ। ହେ କେନ୍ତା କରସି? ଦେଖ ତାର ଚାଲି କେନ୍ତା, ତ ରାଧାର ଚାଲି କେନ୍ତା। ଚଗେନ ଅଛେ ରେ, ଢୁଲି ଢୁଲା। ହେଥିର୍ ଲାଗି ତ ଚଘଉଛେ ଗୋ। ରେଡି? ରେଡି। ଦେଖ କେନ୍ତା ଚାଲସି କୁଦି ହଂସ। ଏ ମା, ତୋକେ ଆର୍ ଥରକେ ହଂସ ଜନ୍ମ କର ବଲବି ଗୋ। ମତେ ହଂସ ଜନ୍ମ କରୁଥିଲା ନା, ମୁଇଁ ନାଇଁ ମାନି। ହଂସ ଜନ୍ମ କଲେ ତୋର କଲଜାକେ ଖେବି କି ନି? ଗୋଡ଼କେ ଧରଲେ ବାତୁ, ତୁଟାକେ ଧରସନ୍। ହଁ। କେତେବେଲେ ଜୀବନ ଯା ଛାଡ଼ି। ହେଥିର୍ ଲାଗି ନି ବୋଇଲୁ। ନାଇଁ ବୋଲତେ ନାଇଁ। ହଁ, ହଁ, ହଁ। ଆଗୋ ଗୀତ ଗଦାଧର କଲେ ରଚନ, କଲେ ରଚନ, କଲେ ରଚନ। ଆଗୋ ସୁନା କହୁଛେ ଶୁନ, ଭମାନାଖି କହୁଛେ ଶୁନ। ଦେଖ ତ କେଡ଼େ ସୁନ୍ଦର ନାକେ ଢମାନାଖି ବୋଲସି। ତମର ତ ଗୋ ଆଦେ ପତରା, ମୋର ବାକେଲ ଗାଁ ଲୋକେ ପତରା, ତମର ନାକ ଗୁଟେ ଜେଡେ ଯେ 2 ମାନ ଧାନ ଧରବା। ଏଲା ବେଲୁଆ କା ମୋର ନାକକେ ରିସ୍ କଲୁ ଦେଖ। ମା କ ଢମାନାଖି ଏଡ଼େ ଅଛେ ଗୋ। ୟା ବୁଆ ଗୋ, ହାତୀ ଦୂର ପିକି ଦଉଛେ ଦେଖ ତ। ଗାଡ଼ସୁଆ ମତେ 2 ମାନ ଧାନ ଧରବା ବୋଲସି, ଗାଡ଼ସୁଆ। ମୁଇଁ ନି ସେ ଗୋ। କେନ୍ ସେ? ତମର ଗାଁ ତି ଧାନ ଚଉଲ, ତୁତି ଘର ଗାଁ ତି ଧାନ ଚଉଲ ଯଦି କାଟବେ, କେନ୍ତା କରସନ୍ ଗୋ? ଧାନ ଚଉଲ ଯଦି ଆମର ଘରେ କାଟଲେ ପୁରା ଜିରା ନି ବାନ୍ଧ। ବସ୍ତା ଉସ୍ତା ତିନେ ଭର। କେନ୍ତା କରସନ୍ ସେ? ସିଧା ଖଲାକେ ମତେ ଡାକସନ୍। ଖଲାକେ ଯାଏସ? ହଁ, ଖଲାକେ ଯାଏସ, ନାକକେ ଧରସନ୍। ସବର ଦେଖା କେନ୍ତା କରଛିସ? ଏନ୍ତା ଚିରି ଦେସି ଯେ ଧରି ଭରା ଭରି ଦେସି। ହଁ, ହଁ। ଘରକେ ଆନସେ ଧରି ସିକରେ ଦେସି ଯେ ବସ୍ତା। ସିକରାସି। 3 ବରଷ ହେଲା ନା ସିକରେ ଦିଛେ, ଇଛନ୍ ମତେ ଖଉଛେ। ଏବେ ବି ଖଉଛୁ ସନନ ଧାନ ନେ ଗୋ। ସନନ ଧାନ। ଆଗୋ ଗୀତ ଗଦାଧର କଲେ ରଚନ, କଲେ ରଚନ, କଲେ ରଚନ, କଲେ, କଲେ, କଲେ ରଚନ, କଲେ ରଚନ। ଦୁତି ଗୋ, ମୋର୍ ମାଇକେ ଦେଖଲା ବେଲକୁ ଧନ ମୋର୍ ଅଜାକେ ପଚର। ମୁଇଁ ଭାତ ଭୁଜି ଭଲ୍ ଭାବେ ଖାଇବା ନାଇଁ, ପଖାଲ ପଖାଲ ଚିପି ଚିପି ଖାଉଛେଁ, ମୋର୍ ମାଇକେ ଆନିଦେବ ଯ। ଆଚ୍ଛା, ମତେ ଏଥିର୍ ଲାଗି ଡାକଲୁ ଇଟା? ହଁ, ହଁ। କଏ ଗୋ, ଇ କଥା ଶୁନ। ଆରେ ମୁନଗା ଗଛେ ଆମ୍ ଫଲିଛେ ଦୁଇ ହାତେ ଧରି। ଇ ମୁନଗା ଗଛେ ମାନେ ଆମ୍ ଫଲବା। ହଏ ରେ ବୁଆ, ସେ ରାଧାକେ ତ ମୁଇଁ ମକର ବୋଲସି। ସେ ରାଧାକେ ମୁଇଁ ସମକଟା ବୋଲସି। ସେ ରାଧାକେ ମୁଇଁ ଗଜାମୁଗ ବୋଲସି। ସେ ରାଧାକେ ଗଜାମୁଗ ବୋଲସି। ରାଧାକେ ଗଜାମୁଗ ବୋଲି ବୋଲସି। ହେ ଗଜା ନାଚନା ବୋଲସି। ହଏ ଗୋ, ସାଙ୍ଗ ମକରକେ କିଏ ଏନ୍ତା କଥାବାର୍ତ୍ତା କହେବା? ସାଙ୍ଗ ମକରକେ ନାଇଁ କହେବ ଯେ। ଇ କଥା ଯଦି ମତେ ଆଗର୍ ନୁ କହିଥିତୁ ବୋଇଲେ ମୁଇଁ ଦୁଇ ହାତ ଫସରି ଦେଇଥିତି ଗୋ ବାପା। ନାଇଁ ଧନ, ମୋର୍ ସୁନା ଧନ। ଆରେ ବୁଆ, ତୋର ତ ମା ଅଛେ, ବୁଆ ଅଛେ, କକା ଅଛେ, କାକି ଅଛେ, ଅଜା ଅଛେ, ଦଦା ଅଛେ, ବହୁ ଅଛେ, ବଡ଼ମା ଅଛେ, ତୋର ଖାନଦାନ ଭରିଛେ ଦେଖ। ଇଟା ସବୁ ତାର ଖାନଦାନ। ଇ ଲୋକକେ କହେ ତୁଇ ଯେ କେନ୍ ଆଡ଼ର କାନି ଛୁଟି ଗୁଟେ ଯୁଗାଡ଼ କରିଦେତେ। ଆରେ ଖାନା ନାଇଁ ବନାଲେ ପାଏନ୍ ଗୁଟେ ବାଲ୍ଟି ତ ଆନି ଦେତା। ତୋର ସକେ ପାଏନ୍। ମା ବାପାକେ ଏନ୍ତା କଥା କହିବା। ପର ପରା ଭାଙ୍ଗିବ କେ ବାଗ ଧରା ମଝା ରାତି ଗୁଟେ ମାଳିଆ ଚଲ। ଚଲ ନେ ମା। ହଏ ଗୋ, ମା ବାପାକେ ଏନ୍ତା କଥା କହି ହେବା? ଯ ଧନ, ଯ ମୋର୍ ମାଇ। ଗୁଟେ କଥା ହେ। କ୍ୟା କଥା? ଇଟା ଆମର କୃଷ୍ଣ। ମୋକେ ତ ଏ ବାରି ଲାଗୁଛେ ଯେ। ମୋର୍ କୃଷ୍ଣ ତ ଇ କଥାବାର୍ତ୍ତା ନାଇଁ କହନ୍ ଗୋ। ଏନ୍ତି ବି ହେ। ମୁଇଁ ଏ ନା ଗୋ। ହଁ? ମୁଇଁ ଏ ନା। ମୋର୍ କୃଷ୍ଣ ତାର୍ ଗୋଡ଼କେ ଦେଖବୁ ବୋଇଲେ ତ ମା ଗୋ। ତୁଇ କନେ ଚମ୍ପକ। ଲାଇନ ଖମା ଖମା ବାରି ଅଛି। ଓଏ ରେ ବେଡ଼ି, ଲାଇନ ଖମା ଦେଖ, ପତିଆ ପତିଆ, ମୋର ବାରି ମେରୁଆ ମେରୁଆ ବାରି। ଆର୍ ଆମର କୃଷ୍ଣର ହାତ କେତେ ବୋଲେ ଗୋଲ ଗୋଲ। ଏଟା ଯେ ନଟୁ ଏ ଯେ ଗୋଲ ଗୋଲ। ନାଇଁ ଗୋ, ତାର ଛନ୍ଦ କେ କହି ଦଉଛେ। ହଁ, ହଁ, ହଁ। ଆର୍ ମୋର କୃଷ୍ଣ ତାର ମୁହଁ କେ ଦେଖଲେ ପାନ ପତର ବାରି ଦିଶେ। ଆର୍ ଇ ପିଲାର ଥୁତମା ସେ ମୁହଁ। ଇ ତାର ମୁହଁ କେ ଦେଖବୁ ବୋଲେ ତ ମନେ ସେ କଣା ଡେଣ ବାରି ଦିଶେ। କାହିଁ କାଞ୍ଚ, କାହିଁ ମଣି, କାହିଁ ଘୋଡ଼ା ମୁତ ପଇଡ଼ ପାଣି। ଓ ବୁଆ, ମତେ କେଡ଼େ ବଡ଼ କଥା କହୁଛି ସଭା ମଧ୍ୟରେ, ହେଁ? କାହିଁ କାଞ୍ଚ, କାହିଁ ମଣି, କାହିଁ ଘୋଡ଼ା ମୁତ ପଇଡ଼ ପାଣି। ପଇଡ଼ ପାଣି। ଏନ୍ତା ନଡ଼ିଆଟା ଆନବୁ ବୋଲେ 50 ଟଙ୍କା ନେବା, ଘରେ ଆନବୁ ଫାଡ଼ି ଦେବୁ ବୋଲେ ଗିଲାସେ ପାନି ହେବା। ଓହୋ। ଶସ୍ତା କଥା। ଆରୁ? ତତେ ମୁଇଁ ଟଙ୍କା 5000 ଦଉଛେଁ, ଯା ମତେ ଘୋଡ଼ା ମୁତ ଟିକେ ଆନିଦେବୁ। କାଁ କରବ ଗୋ? ନାକେ ଶୁଙ୍ଘାମା। ବାବୁ କେ? ଦୂତୀ ଗୋ, ଯ ଧନ ଯ, ଯ, ମୋର୍ ମାଇ କେ ଆନିଦେବ ଯ। କେନ୍ତା କର୍ମା ଗୋ? ଯ ଗୋ ମା, ସମୟ ବି ଦୁସରା ହେଲା। ବାବୁ କେ ଗୁଟେ ପ୍ରଶ୍ନ ପଚରାବାର ଅଛି। ପ୍ରଶ୍ନ ବି ଅଛେ ତାଲି? ହଁ, ହଁ। ବାह। ଗୁଟେ ପ୍ରଶ୍ନ। ଦେଖ। କୃଷ୍ଣ ଘର କେତେ ଭାଇ? ଆଠ ଭାଇ। ଆଠ ଭାଇ। କୃଷ୍ଣ ଘର ଆଠ ଭାଇ। ହଁ, ହଁ, ହଁ। ଯେ ଆଠ ଭାଇ ମରି ଯାଇଛନ୍। ବାହ। ଆଠ ଭାଇ, ସାତ ଭାଇ ମରିଗଲେ ନ, ଗୁଟେ ଥିଲା ଯେ ସେ ତାଙ୍କର ନାଁ ମାନେ କିଏ କିଏ ପରେ? ମଲା ଲୋକର ନାଁ? ଛଅଟା ଲୋକର ତାଙ୍କର ନାଁ କାଁ କାଁ ନାଁ? କେବେ ମଲେନି ଗୋ? କେବେ ଯେ ବୁଆ, ମୁଇଁ ତ ଉପରେ ଥିନି ଗୋ ବାପା। କେବେ ମରିଗଲେ ସେ ସାତଟା ପିଲା କୃଷ୍ଣ ସାତ ଭାଇ, ଛଅ ଭାଇ ମରିଗଲେ ପରେ ଯେ ଛଅ ଭାଇ ବଞ୍ଚିଛନ୍, ସାତ ଭାଇ ମରିଗଲେ। ହଁ, ହଁ। ସେ ସାତ ଭାଇ ନାଁ କାଁ କାଁ ନାଁ? ଏତି କଥା କହିଲେ ସେରେ ଶିଖିବାଟା ନା ବୁଆ। ମୁଇଁ ତ ଚୁପ୍ ପଡ଼ି କରବ ବୋଇଲେ। ହୟ ଗୋ, କଂସ ରାଜା ବନ୍ଦୀ ଘରେ ତ ଦେବକୀ ମା ଜନ୍ମ କଲେ। ସେ ଛଅଟା କୁମର କେ କାତି ଲାଗି ମାରଲେ ଯେ ମୁଇଁ କେନ୍ତା ଜାନମି ନାଇଁ କେ ସଖା? କେନ୍ତା କରି ମାରଲେ? ସେ ଛଅ ଭାଇ ନାଁ କାଁ କାଁ ନାଁ? ମାରଲେ ତ ମାରି ବି ଦେଇଥିବେ, ତାଙ୍କର ନାଁ କାଁ କାଁ ନାଁ ଦିଆ ହେଇଥିଲା? ଠେସଲେ ତ ଠେସି ବି ଦେଲେ ବୋଲେ। ଠେସି ବି ଦେଲେ ବୋଲେ। ଯେ ଇ କଥା କହିଲେ ମୋର୍ ମାଇକେ ଆନିଦେବ। ଦେଖସି ମୋର୍ ମନ କେ ଗଲେ। ହେ ଗୋ ଶୁନ୍ ସଜନୀ ମୋର୍ ଗେଲେଇ ରାନୀ, ଯାହା ଅଛି ପୁରାଣେ ପ୍ରମାଣ ଲୋ, ଯାହା ଅଛି ପୁରାଣେ ପ୍ରମାଣ। ବାବୁ ଧୀରାମଣି, ଡୋଲେମଣି। ଆଗୋ ଶୁନ୍ ସଜନୀ ମୋର୍ ଗେଲେଇ ରାନୀ, ଯାହା ଅଛି ପୁରାଣେ ପ୍ରମାଣ ଲୋ, ଯାହା ଅଛି ପୁରାଣେ ପ୍ରମାଣ। ଏକାଗ୍ନି ସଗତି ମାରିଲା ରାବଣ, ଏକାଗ୍ନି ସଗତି ମାରିଲା ରାବଣ। ଦେଖ ମୋହ ଗଲେ ତ ଲଖଣ, ଆଗୋ ଶୁନ୍ ସଜନୀ ମୋର୍ ଗେଲେଇ ରାନୀ, ଯାହା ଅଛି ପୁରାଣେ ପ୍ରମାଣ ଲୋ, ଯାହା ଅଛି ପୁରାଣେ ପ୍ରମାଣ। ଦୂତୀ ଗୋ, ଇଟା ହେଲା ରାମାୟଣର କଥା। କେନ୍ ସମୟର କଥା? ଯେତେବେଲେ ରାବଣ କେ ମାରବା ଲାଗି ପ୍ରଭୁ ରାମଚନ୍ଦ୍ର ଲଙ୍କା କଟକ ପାଖକେ ପଲେଇ ଯାଇଛନ୍, ତ ଯେତେବେଲେ ରାବଣ କାଣା କଲେ, ଏକାଗ୍ନି ଶକତି ପଠେଇଦେଲେ, ତ ଲକ୍ଷ୍ମଣକୁ ଶକ୍ତି ଭେଦ ପଡ଼ିଗଲା। ତାପରେ କାଣା ହେଲା? ଆଗୋ ସକାଳ ହୋଇଲେ ମରିବ ଲକ୍ଷ୍ମଣ, ପାଞ୍ଜି ଦେଖେ ଜାମ୍ବବାନ ଲୋ, ପାଞ୍ଜି ଦେଖେ ଜାମ୍ବବାନ। ଆଗୋ ଗନ୍ଧମାର୍ଦ୍ଦନରେ ଔଷଧ ରହିଛି, କିଏ ଆଣିଦେବ ପୁଣ ଲୋ, କିଏ ଆଣିଦେବ ପୁଣ। ରାମଙ୍କର ଆଦେଶ ମାନି ଗୋ ଗଲେ ଆନି ସଞ୍ଜୀବନୀ। ରାମଙ୍କର ଆଦେଶ ମାନି ଗୋ ଗଲେ ଆନି ସଞ୍ଜୀବନୀ। କିଏ ଯାଇଥିଲେ ଜାନିଛ? ଦେଖ ମହାବୀର ହନୁମାନ, ଅଗୋ ଶୁନ୍ ସଜନୀ ମୋର୍ ଗେହ୍ଲେଇ ରାନୀ, ଯାହା ଅଛି ପୁରାଣେ ପ୍ରମାଣ ଲୋ, ଯାହା ଅଛି ପୁରାଣେ ପ୍ରମାଣ। ଦୂତୀ ଗୋ, ତ ଯେତେବେଲେ ସକାଲ ପାଇଗଲେ ମରିଯିବେ ଲକ୍ଷ୍ମଣ ବୋଲିକରି ଯେତେବେଲେ ପାଞ୍ଜି ଦେଖିକରି ଜାମ୍ବବାନ କହିଦେଲେ, ତ ରାମଙ୍କର ଆଦେଶ ମାନଲେ, ଆର୍ ମୁଇଁ ଆନି ପାରମି ପ୍ରଭୁ ବୋଇଲେ, ଆର୍ ପବନ ପୁତ୍ର ହନୁମାନ କାଣା କଲେ? ସଞ୍ଜୀବନୀ ବୁଟି ଆନିବା ଲାଗି ଯାଇଛନ୍। ତ ତାପରେ କାଣା ହେଲା? କାଣା ହେଇଛି ରେ? ରାବଣ ଇଆଡ଼େ, ରାବଣର ମାମୁଁ ହେଲେ କାଲନେମି ଦୈତ୍ୟ। କାଲନେମି ଦୈତ୍ୟକେ ରାବଣ ପଠେଇଦେଲେ ଯେ ଯାଇକରି ହନୁମାନକେ ତୁମେ ଯେନ୍ତା କରିକରି ବି ସକାଲ ପୁଆ ତକ ଅଟକେଇ କରି ରଖବ ବୋଇଲେ। ତାପରେ କାଣା ହେଇଛେ? ଆଗୋ ରାବଣର ମାମୁଁ ବୀର କାଲନେମି, ତପସ୍ୱୀ ବେଶ ଧରିଣ ଲୋ, ତପସ୍ୱୀ ବେଶ ଧରିଣ। ପଥରେ ବସିଣ ତପ କରୁଥିଲା, ଜୟ ଶ୍ରୀରାମ ଶ୍ରୀରାମ ଲୋ, ଜୟ ଶ୍ରୀରାମ ଶ୍ରୀରାମ। ଇ ନାମ ଶୁଣି ହୋଇଲା ଖୁସି ଗୋ, ଆକାଶରୁ ଓହ୍ଲାଇ ଆସି, ଆକାଶରୁ ଓହ୍ଲାଇ ଆସି ଗୋ, ରାମ ଶୁଣି ହୋଇଲା ଖୁସି। ତାର ପାଦେ ପଶିଲା ଶରଣ ବୀର ହନୁମାନ, ଯାହା ଅଛି ପୁରାଣେ ପ୍ରମାଣ ଲୋ, ଯାହା ଅଛି ପୁରାଣେ ପ୍ରମାଣ। ତ ରାବଣର ମାମୁଁ ଯିଏ କି କାଲନେମି ଦୈତ୍ୟ, ଯେନ୍ ବାଟ ଦି ହନୁମାନ ସଞ୍ଜୀବନୀ ବୁଟି ଆନି ଯାଇଛନ୍, ସେଇ ପଥ ରାସ୍ତା ଦେଇକରି କାଣା କରିଥିଲେ? ଗୁଟେ କୁଟିଆ ଆଶ୍ରମ ମାୟାରେ ବନାଲେ। ଆର୍ ସେନେ ଜୟ ଶ୍ରୀରାମ, ଜୟ ଶ୍ରୀରାମ ବୋଲିକରି ଗୁଣଗାନ କରୁଛନ୍। ତ ରାମଙ୍କର ନାଁ ଶୁଣିକରି ହନୁ ଖୁସି ହେଇଗଲେ। ଆକାଶରୁ ଓହ୍ଲାଇ ଆସିକରି କାଲନେମି ଦୈତ୍ୟ ସେ ଋଷି ଥିବା ପଲେଇଗଲେ। ଆର୍ ଋଷିକେ ଜୁହାର କରୁଛନ୍। ଆର୍ କାଁ ବୋଲୁଛନ୍? ହେ ପ୍ରଭୁ, ମତେ ଏନ୍ତା ଗୁଟେ ମନ୍ତ୍ର ଦିଅ କି ମୁଇଁ ଅତି ଶୀଘ୍ର ସେଇ ପର୍ବତକେ ପହଞ୍ଚି ପାରମି, ଗନ୍ଧମାଦନ ପର୍ବତକେ ବୋଇଲେ। ତ କାଁ ବୋଇଲେ? କାଁ ବୋଇଲେ? ହରେ ହନୁମାନ, ଯେହେତୁ ଶ୍ରୀରାମଙ୍କର ତୁଇ କାମରେ ଦଉଛୁ, ଆଉ ଗୁଟେ ଅଶୁଦ୍ଧ ଅଶୁଦ୍ଧ ହେଇକରି ତୁଇ ଉଷୁଟା ଆନି ଯିବୁ, ଯା ପହିଲା ଗାଧି ବୁଡ଼ି କରି ଆ ବୋଇଲେ। ଆଗୋ ସ୍ନାନ କରିବାକୁ ହନୁମାନ ବୀର ପୋଖରୀ ମଧ୍ୟକୁ ଗଲା ଗୋ, ପୋଖରୀ ମଧ୍ୟକୁ ଗଲା। ଯେତେବେଲେ ହନୁମାନ ସ୍ନାନ କରବା ଲାଗି ପୋଖରୀକେ ଗଲେ, ଆଗୋ କାଲନୀ ଅପ୍ସରା କୁମ୍ଭୀର ରୂପରେ ହନୁର ପାଦ ଧରିଲା ଗୋ, ହନୁର ପାଦ ଧରିଲା। ହନୁ ହସ୍ତେ ହେଲା ଉଦ୍ଧାର ଗୋ, ଗଲା ସେହି ସ୍ୱର୍ଗପୁର। ହନୁ ହସ୍ତେ ହେଲା ଉଦ୍ଧାର ଗୋ, ଗଲା ସେହି ସ୍ୱର୍ଗପୁର। ଏ ମାୟାବୀ ଗୁଟେ ମାୟାବୀ ଅସୁର, ଏ ଋଷି ଗୁଟେ ମାୟାବୀ ଅସୁର, କର ତାକୁ କର ନିବାରଣ। ଆଗୋ ଶୁନ ସଜନୀ ମୋର କେଲେଇ ରାଣୀ, ଯାହା ଅଛି ପୁରାଣେ ପ୍ରମାଣ ଲୋ, ଯାହା ଅଛି ପୁରାଣେ ପ୍ରମାଣ। ତ ପୋଖରୀ ମଧ୍ୟକେ ଯେତେବେଲେ ହନୁମାନ ଗାଧି ଯାଇଛନ୍, ଗାଧି ଯାଇଛନ୍। ଗାଧି ଗଲା ବେଲେ କାଲନୀ ଅପ୍ସରା ଇନ୍ଦ୍ରଙ୍କର ଶାପ୍ୟ ପାଇକରି ସେ କୁମ୍ଭୀର ରୂପରେ ସେନେ ଥିଲେ। ଆଉ ଯେତେବେଲେ କୁମ୍ଭୀର ହେଇକରି ହନୁର ଗୋଡ଼କେ ଚାପବା ଲାଗି କରୁଛନ୍, ସେଇ ହନୁ ଚିରିକରି ରଖିଦେଲେ। ଯେତେବେଲେ ଚିରିକରି ଫିକିଦେଲେ, ଆଚ୍ଛା। ସେ କାଲନୀ ଅପ୍ସରା ବାହାରିଲା, ଆର୍ କାଁ ବଏଲା, ହେ ପ୍ରଭୁ ହନୁମାନ, ଯେନ୍ ଯୋଗୀ ବେଶରେ ସେଟା ଯେନ୍ ତପ କରୁଛେ, ସିଏ ହେଲେ ରାବଣ ପଠେଇଥିବା ସେଇ କାଲନେମି ରାକ୍ଷସ ବୋଇଲେ। ତୁମେ ଯାଇକରି ତାହାକେ ସଂହାର କର ବୋଇଲେ। ଆଉ ହନୁମାନ ତାପରେ ଯାଇକରି କାଣା କରେ? କାଣା କଲେ? କାଲନେମି ଦୈତ୍ୟକୁ ମାରଲେ ଗୋ। ଆଗୋ ହନୁର ହସ୍ତରେ କାଲନେମି ବୀର ତେଜିଲା ତାର ଜୀବନ ଗୋ, ତେଜିଲା ତାର ପରାଣ। ଇ ରାମ ନାମ ଜପ କରିଥିଲା ବୋଲି ବୈକୁଣ୍ଠ ପାଇଲା ସ୍ଥାନ ଗୋ, ବୈକୁଣ୍ଠ ପାଇଲା ସ୍ଥାନ। ଇ ଛଅ ପୁତ୍ର ଥିଲେ ତାଙ୍କର ଗୋ, କହିଦେମି ନାମ ତାର। ଛଅ ପୁତ୍ର ଥିଲେ ତାଙ୍କର ଗୋ, କହିଦେମି ପୁରାଣ ପ୍ରମାଣ। ତ କାଲନିମି ଦୈତ୍ୟକେ ଯେତେବେଲେ ହନୁମାନ ମାରିଥିଲେ, ସେଇ କାଲନିମିର ଛଅଟା କୁମର ଥିଲେ। ଓଦେ କେନା ହୋ? ଗୁଟେ ପିଲା ଜନ୍ମ କଲେ। ବଡ଼ ତାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ବଳନ୍ତ ଦେଖବାର। ଏହିପରି ଲକ୍ଷ୍ମୀ ନାରାୟଣ ତାଙ୍କ ଘରେ ଅନ୍ନ ବସ୍ତ୍ର କୋଟି କୋଟି ସମ୍ପତ୍ତିରେ ରଖନ୍ତୁ ବଳନ୍ତ ଦେଖବାର। ଦୂତୀ ଗୋ, ମୋର୍ ଗେହ୍ଲେଇ ରାନୀ, ମୋର୍ ଧନା, କାଣା ହେଇଥିଲା ଜାନିଛ? କାଣା ହେଇଥିଲା? ତ ସେଇ କାଲନିମି ଦୈତ୍ୟର ଛଅଟା କୁମର ଥିଲେ। ସେଇ କୁମର ମାନେ ଦୁର୍ବାସା ଋଷିଙ୍କର ଅଭିଶାପ୍ୟ ପାଇକରି କାଣା କରିଥିଲେ? କାଣା କରିଥିଲେ? ଦ୍ୱାପର ଯୁଗରେ ଦେବକୀର ଗର୍ଭରେ ଜନ୍ମ ହେଇଥିଲେ ସେ ଛୁଆମାନେ। ଆର୍ ସେଥିଲାଗି ପିତା ହସ୍ତରେ କେନ୍ତା କରି ପୁତ୍ର ମରବେ ସଖା? ଆଗୋ କୀର୍ତ୍ତିମାନ ସମ୍ବୋଧନ ଯେ ସୁଷେଣ, ରଜୁ ବୋଲି ଚାରି ନାମ ଗୋ, ରଜୁ ବୋଲି ଚାରି ନାମ। ଭଦ୍ର ଭଦ୍ରସେନ ଦ୍ୱାପର ଯୁଗରେ ଦେବକୀ ଗର୍ଭେ ଜନମ ଗୋ, ଦେବକୀ ଗର୍ଭେ ଜନମ। ଦୁର୍ବାସାର ଶାପ୍ୟ ବଲେ ଗୋ, ପିତା ହସ୍ତେ ପୁତ୍ର ମଲେ। ରାମାୟଣ ହରିବଂଶରୁ ଗୋ ରସାନନ୍ଦ ଗୀତ ଲେଖେ। ତୁମେ ଯାଇ ଦେଖିବ ପୁରାଣ, ହେ ଗୋ ଶୁନ ସଜନୀ ଗେହ୍ଲେଇ ରାନୀ, ଯାହା ଅଛି ପୁରାଣ ପ୍ରମାଣ ଲୋ, ଯାହା ଅଛି ପୁରାଣ ପ୍ରମାଣ। ଦୂତୀ ଗୋ, ସେ ଛଅଟା କୁମରର ନାଁ ଶୁନଲ? କୀର୍ତ୍ତିମାନ, ସମ୍ବୋଧନ, ସୁଷେଣ ଏବଂ ରଜୁ, ଭଦ୍ର ଆଉ ଭଦ୍ର, ସେ ଛଅଟା କୁମରକେ କଂସ ମାରିଥିଲେ। ନିଜର ପୁଅକେ ନିଜେ ମାରିଥିଲେ। ସେଇ କାଲନିମି ଦୈତ୍ୟର ସେଇ ଛଅ କୁମର ଦ୍ୱାପର ଯୁଗରେ ଦେବକୀ ଗର୍ଭରେ ଜନ୍ମ ହେଲେ, ଆଉ ପିତା ହସ୍ତେ ପୁତ୍ର ମଲେ। ମାନେ ସେଇ କାଲନିମି ରାକ୍ଷସ ଦ୍ୱାପର ଯୁଗରେ କଂସ ରୂପେ ଜନ୍ମ ହେଲେ। ଆଉ ନିଜର ପିଲାକେ ନିଜେ ମାରିଥିଲେ ସେ। ଦୂତୀ ଗୋ, ଜନ ଧନ ମୋର ମାଇ କେନ୍ ଦେବ ନିଜ। ଯେ ଗୁଟେ କଥା, ଏ ରାଧା ମନୁ ବି ସୁନ୍ଦରୀ ଅଛେ। ତୁମେ କେଁ ସୁନ୍ଦରୀ ସୁନ୍ଦରୀ ଗୋ? ତୁମେ କାଏଁ ସୁନ୍ଦରୀ ଗୋ? ମୋର ମାଇ ନେଡ଼ିଆର ସରି ନୁ ହନ ଗୋ, ଗାଦଲା ଘାଟର ସରି ନୁ। ମାଏ ପର ଚେପଟି ନାଖି। ବାବୁ ଗୋ, ଇ ରାଧାର ଟୁମଟୁମା ଗାଲ ପାଗଲ କଲା ତତେ ଗୋ, ଏ ବାବୁ ତତେ ରେ ପିଲା, ହେ ଟୁମଟୁମା ଗାଲ ପାଗଲ କଲା ତତେ। ହେ ଟୁମଟୁମା ଗାଲ ତ ପାଗଲ କଲା ଗୋ। ଇ ରାଧାର ଟୁମଟୁମା ଗାଲ ପାଗଲ କଲା ତତେ, ତତେ ଗୋ ବାବୁ ଟୁମଟୁମା ଗାଲ ପାଗଲ କଲା ତତେ। ଏ ତୋର ବିଉଟିଫୁଲ ଚେହେରା ଦେଖି ହେଲୁ ଦିୱାନା। ଆଉ ଦେ ତୁ ପଛେ 50,000 ତୁ ଗହନା। ହେ ତୋର ବିଉଟିଫୁଲ ଚେହେରା ଦେଖି ହେଲୁ ଦିୱାନା। ଆର ଦେ ତୁ ପଛେ 50,000 ତୁ ଗହନା। ଇ ରାଧାର ସିନ୍ଦୁର ଟିକା ଘାଇ କଲା ନ ତତେ, ତତେ ଗୋ ବାବୁ, ଟୁମଟୁମା ଗାଲ ପାଗଲ କଲା ତତେ। ଏ ରାଧାର ଟୁମଟୁମା ଗାଲ ପାଗଲ କଲା ତତେ, ପିଲା ଟୁମଟୁମା ଗାଲ ପାଗଲ କଲା ତତେ। ଯ ଧନ, ଯ ମୋର ମାଇ କେ ଆନିଦେବ ଗୋ, ଯ। ଯିବାଟା ଯିମି, ତୋର ଗୁଲଗୁଲା ଦେଖିକରି ଅଛେ ରେ ମୋର ବୁଆ। ତମେ ଜାଣା ବୋଲବ ସେଇଟା ଦେମି କଲେ।